ପ୍ରଧାନମନ୍ତ୍ରୀଙ୍କର ସଭାରେ ଜୟ କୋଶଲର ନାରା। ଆମକୁ ଅଲଗା କୋଶଲ ରାଏଜ୍ ଦରକାର ବୋଲି ଝାରସୁଗୁଡ଼ା ଠାନେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ସଭାରେ ଦାବି ଜନାଲେ କୋଶଲ ସେନା। ଦର୍ଶକ ବନ୍ଧୁ, ଯଦି ଆପଣମାନେ କୋଶଲ ମାଏଟ୍‌କେ ଭଲ୍ ପାଏସନ୍ ବେଲେ ଇ ଭିଡିଓକେ ସେୟାର କରିନେବେ। ତାରିଖ 27/9/2025 ଶନିବାର ଦିନ ମାନ୍ୟବର ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ଝାରସୁଗୁଡ଼ାକେ ଆସିଥିଲେ। ଭିନ୍ ଭିନ୍ ଯୋଜନା ସାଙ୍ଗେ କୋଟି କୋଟି ଟଙ୍କାର ପ୍ରକଳ୍ପମାନେ ଉଦ୍ଘାଟନ କରିଥିଲେ। ଲାଖ୍ ଲାଖ୍ ଲୋକର ଭିଡ଼ ଭିତରେ ସେ ସଭାରେ ବ୍ୟାନର ଧରିକରି ଅଲଗା କୋଶଲ ରାଏଜ୍ ଦାବି କରିଥିଲେ କୋଶଲ ସେନାର ଭାଇମାନେ। ଆଉ ସେଟା ଇହାନୁ ସୋସିଆଲ ମିଡିଆରେ ଚାରିଆଡ଼େ ଘୁରି ବୁଲୁଛେ। ସବୁଠାନେ ଏନ୍ତା କୋଶଲ ରାଏଜ୍ ଦାବି ଉଠାଲେ ଅଲଗା କୋଶଲ ରାଏଜ୍ ହେବାର୍ ଲାଗି ବେଶୀ ଦିନ ନାଇଁ ଲାଗେ ବୋଲି ଲୋକଲୋଚନରେ ଚର୍ଚ୍ଚା ହଉଛି। ବହୁତ ଲୋକ୍ ତାହାକୁ ସମର୍ଥନ କରୁଥିବାର ବେଲକେ ପ୍ରଧାନମନ୍ତ୍ରୀଙ୍କର ସଭାରେ ବ୍ୟାନର ଧରିକିରି ଦେଖାବାରଟାକେ ବହୁତ ବଡ଼ କଥା ବୋଲି ଲୋକ୍ କହୁଛନ୍। ଇଥିର୍ ଉପରେ ଆପଣମାନଙ୍କର କାଣା ମତାମତ ରହିଛେ ଯେ ଆମର କମେଣ୍ଟ ସେକ୍ସନରେ ନିଶ୍ଚିତ ଭାବେ ଜନାବେ।